ཡ་ཇུ་ལེ་ཚང་མ་ལ། ལོ་སོ་མ་བཀྲ་ཤིས་བདེ་ལེགས་མཉམ་པོ་ཇུ་ཞུན། ཏེ་ནེ་ཡོང་ཅེས་ཅན་ནི་ལོ་ན་ཚང་མ་ལུས་བདེ་སེམས་སྐྱིད། ཏེ་ནེ་བྱ་བ་ལམ་འགྲོ་ཡོང་བའི་སྨོན་འདུན་དང་བཀྲ་ཤིས་བདེ་ལེགས་གྲངས་མེད་ཞུན་ཇུ། སྐྱོད་པ་ཡི་ཁེ་ཏོག་ག་ངས་དག་ས་ཕྱག་བྲིས་ཤིག་ཕུལ་ཏེ་ཡོད། ཏེ་བོ་ཁྱེར་ཏེ་ན་ང་ཏང་ཨ་ཟུག་གོ་ཉེ་ཞའི་གཟིགས་སེན། ཨི་ཀ་བུ་དི་མཁྱེན་མཁན་ཏེ་ན་སོགས་ས་ཉེ་ཞ་ངི་བོད་སྐད་མཁྱེན་མཁན་ཚང་མའི་གཟིགས་སེན། ཀྱི་ང་ཏང་ཏེ་བོ་བོད་གཞུང་ཏེ་ནེ་ང་ཏང་དག་ས་རྡ་རམ་ས་ལ་ནེ་ཏེ་ནེ་དེའུ་ཞིག་ཡི་གེ་ཞིག་འདུག། ང་ཏང་ཚང་མའི་ཕེ་དེའུ་ཞིག་ཏེ་ནེ་ང་ཏང་དོན་དག་སྙིང་པོ་གཙོ་ཞུ་ན་ཏེ་ནེ་ཨི་ཀ་ཏེ་ནེ་རྒྱལ་བ་རིན་པོ་ཆེ་སེ་ཏེ་ནེ་ཏཱ་ལའི་བླ་མ་ཧེཌ་ཨོ་ཕིས་ནེ་ཏེ་ནེ་ཀ་བོ་ཁྱེར་ཏེ་ན་2021་2021་གི་ཏེ་ནེ་ང་ཏང་ཌི་སེམ་བར་30་ཏ་རིག་གི་ཞག་ག་ཏེ་ནེ་བཀའ་ཡིག་ཞིག་ཀ་བོ་ཕེབས་པ་མཛད་ཏོག། ཏེ་ན་ཏེ་ནེ་ཅི་མོལ་ཏེ་འདུག་ཞུ་ན། ཏེ་ནེ་མདང་དེ་རིང་ང་ཏང་འཛམ་གླིང་ཡོངས་ང་ཏེ་ནེ་ང་ཏང་ཀོ་བིཌ་ནད་ཡམས་པོ་ཁྱབ་སྤེལ་ཆེན་ཞིག་བཏང་ཡིན་ནོག་མུ་མཐུད་དེ། ཏེ་ཀ་ཏེ་ནེ་ནན་མ་ཏེ་ནེ་ཡང་ང་ཏང་ཨོ་མི་ཀོ་རོ་ན་ཟེར་མཁན་པོ་ཏེ་བོ་ནད་འབུའང་ཏེ་ནེ་ཁྱབ་ཡིན་ཞིག་བཏང་ཡིན་ནོག། ཏེ་ཏེ་ནེ་ཀོ་བིཌ་དང་དག་ས་ང་ཏང་ཨོ་མི་ཀོ་རོ་ན་གཉིས་ཀ་ཀོ་བིཌ་19་པ་དང་ཏེ་ནེ་ང་ཏང་ཨོ་མི་ཀོ་རོ་ན་གཉིས་ཀ་སེལ་ཅེས་སི་ཕིའ་ཏེ་ནེ་མགྱོགས་ནེ་མྱུར་དུ་ཞི་ཅེས་སི་ཕིའ་ཏེ་ནེ་གནས་ཆུང་ཆོས་རྒྱལ་ཆེན་པོ་ཀ་བོ་བོད་གཞུང་བསྟན་སྲུང་ནག་བསྟན་སྲུང་ཆེན་པོ་ཏེ་ནེ་གནས་ཆུང་ཆོས་རྒྱལ་ཆེན་མོས་ཏེ་ནེ་བཀའ་ལུང་ཞིག་ཕེབས་པ་མཛད་ཏོག་ཇུ། ཉེ་ཐུབ་ཏེ་ནེ་བཀའ་ལུང་པོ་ཅི་འདུག་ཞུ་ན། ཏེ་ནེ་ཡི་གེ་དྲུག་མ་སྤྱན་རས་གཟིགས་ཀྱི་གཟུངས་སྔགས་ཡི་གེ་དྲུག་མ་ང་ཏང་ཚང་མ་མཁྱེན་ན་ནོག། ཨོཾ་མ་ཎི་པདྨེ་ཧཱུྃ་ཞུ་མཁན་དང་ཏེ་ན་ཙོགས་ལ་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་གཟུངས་སྔགས་ཏེ་ནེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་གཉིས་ཀ་བོ་རྒྱུན་དུ་མི་མང་ཚང་མས་བསགས་སྒྲུབ་མཛད་ཞུས་ཏེ་འདུག་ཇུ། ཏེ་ནེ་ཙམ་ཐུབ་ཐུབ་ཏེ་བོ་ཉེ་ཞ་ཚང་མས་བསགས་སྒྲུབ་མཛད་ན་ཁོ་མྱུར་དུ་ཞི་ཅེས་དང་ཏེ་ཟུག་ཞིག་ཡ་ཟུག་ཞིག་འདུག་ཇུ། སྐྱོད་པ་ས་ན་ཏེ་བོ་ང་ཏང་དུས་རྒྱུན་དུ་ཏེ་ནེ་ཨོཾ་མ་ཎི་པདྨེ་ཧཱུྃ་དང་ཨོཾ་ཏཱ་རེ་ཏུཏྟཱ་མདོར་ན་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་དང་རྗེ་བཙུན་སྒྲོལ་མའི་གཟུངས་སྔགས་པོ་དུས་རྒྱུན་དུ་མི་མང་ཚང་མས་ཏེ་ནེ་ང་ཏང་མི་མང་པོ་མ་འཛོམས་མ་ཏེ་ནེ་རང་རང་ན་བཞུགས་ཏེ་ཙམ་ཐུབ་ཐུབ་ཏེ་གུན་གཟུངས་སྔགས་གུན་རྗེ་བཙུན་སྒྲོལ་མ་དང་སྤྱན་རས་གཟིགས་ཀྱི་གསོལ་བ་བཏབ་སྟེ་ཏེ་གུན་བསགས་ན་ཏེ་ནེ་ང་ཏང་དག་ས་ཨི་ནད་ངན་གཉིས་ཀ་བོ་གང་ཐུབ་ཐུབ་ཞི་ཅེས་སི་ཨ་ཟུག་ཞིག་བཀའ་ལུང་ཙོགས་ཤིག་ཨི་ཟུག་ཞིག་ཕེབས་སེ་འདུག། བཀའ་ལུང་ཅིག་ཏེ་ནེ་ཕེབས་སེ་འདུག། སྐྱོད་པ་ས་ན་ང་ཏང་ཚང་མས་ཏེ་ནེ་ཙམ་ཐུབ་ང་ཏང་དགུན་ལ་ཏེ་ནེ་ང་ཏང་དལ་ཏེ་བཞུགས་ག་ནོག་ཚང་མ། སྐྱོད་པ་ས་ན་ང་ཏང་དལ་ཏེ་བཞུགས་པའི་སྐབས་པ་ཏེ་ནེ་ངག་སྐྱ་ལ་ཏེ་ནེ་ཞལ་ལྟ་བོ་མང་པོ་མ་ས་ལ་ཁོའི་ཨི་ཙོགས་སེ་ཏེ་ནེ་ང་ཏང་མ་ཎི་དང་སྤྱན་རས་གཟིགས་ཀྱི་གཟུངས་སྔགས་དང་ཏེ་ན་ཙོགས་ས་རྗེ་བཙུན་སྒྲོལ་མའི་གཟུངས་སྔགས་གུན་བསགས་ན་ཏེ་ནེ་འཛམ་བུ་གླིང་སྤྱི་ཡོངས་སི་ན་ཉམས་ཞི་ཅེས་དང་ཏེ་ན་ཙོགས་ས་རང་རང་ང་ཡིན་ན་ཡང་ཏེ་ཐོག་ནེ་ཕན་ཐོགས་ཡོང་ཅེས་པོ་ཏན་ཏན་ཡིན་ན་གཙོ་བོ་རང་དད་པ་དམ་ཚིག་མོས་པའི་ཀ་རག་ལས་སེ་ཡོད་མཁན་པོ་ང་ཏང་མ་སར་པོ་ནོག། སྐྱོད་པ་ས་ན་ཙམ་ཐུབ་ཐུབ་བསགས་མཛད་ཟེར་ཏེ་ཞུ་བ་ཡིན། ཏེ་ནེ་ཨི་བོ་བསགས་ན་ང་ཏང་ཕན་ཐོགས་ཤིག་མ་ནེ་ཅང་གནོད་སྐྱེལ་ཅིག་ཡོད་མ་ནོག། ཏེ་ཕི་ངས་ཨི་ཀ་ནེ་ཞུས་ཏེ་ཡིན། ཞུ་ཅེས་སི་ཨི་བོ་ཁྱེར་ཏེ་ན་ཊི་བེ་ཊན་གོར་མེན་ནི་ཕྱོགས་ནེ་ཏེ་ནེ་བོད་མི་ཚང་མ་དང་ཏེ་ན་ཙོགས་ས་དགོན་སྡེ་ཁག་དང་ཏེ་བོ་ན་ཨི་བཀའ་ཡིག་པོ་ཡང་ན་ཡི་གེ་བོ་སྤེལ་ལ་མཛད་དུ་སྐྱོད་པ་ང་ཏང་ཚང་མ་ཏེ་ན་ཙོགས་ནོག། སྐྱོད་པ་ང་ཏང་བསགས་ན་ཏེ་བོའི་ཀ་ང་ཏང་ཕན་ཐོགས་ཤིག་མ་ནེ་གནོད་སྐྱེལ་ཅིག་མེད་ཀྱག། ཏེ་སོང་པ་ས་ན་མི་མང་ཙམ་ཞིག་མང་པོ་ཨི་བོ་ཞུ་ལོན་པོ་འཕྲོད་བཅུག་སྟེ་ཙམ་ཐུབ་ང་ཏང་ཚང་མས་ཏེ་བོ་བསགས་ཅེས་པོ་མ་ཁག་ཅན་ཅིག་དང་ང་ཏང་སྤྱི་ཡོངས་སི་ང་ཏང་ནད་ངན་ཞི་ཅེས་དང་རང་ཡིན་ན་ཏེ་ནེ་ལུས་བདེ་སེམས་སྐྱིད་པོ་ཡོང་ཅེས་སི་ང་ཏང་ཨ་ཟུག་དད་པ་དང་དམ་ཚིག་ཡོད་ན་ཏེ་ནེ་ཡོང་ཅེས་སི་ཨ་ཟུག་ཞིག་ཡོད་དེ་ནོག། སྐྱོད་པ་འུ་ཟུག་ཞིག་ཡིན། ཚང་མ་ལ་ཇུ་ལེ། ཐུགས་རྗེ་ཆེ། ཇུ་ལེ།